ଇ ଚାର୍ ପାଞ୍ଚଟା ଲେଡିଜ ଲୋକ୍ ସୁନା ଚୁରାବା ଲାଗି ବହୁତ ଟ୍ରାଏ କରିଥିଲେ, ବାକି ମୂଷାନାଲ ଏରିଆର ଲୋକ୍ ଧରିକିନା ଗୁଟେ ପାଖେ ରଖିଛନ୍। ଆଜିକାଲି ସୁନା ରୂପା ରେଟ୍ ବଢ଼ବା ଲାଗି ଇମାନେ ଚୋର କାମ କରବା ଲାଗି ଟ୍ରାଏ କରିଛନ୍। ଇମାନେ ହଉଛନ୍ ଲେଡିଜ ମାନେ। ଇ ଲେଡିଜ ଲୋକ୍ ମାନେ ଏନ୍ତା ବଡ଼ କାମ କେନ୍ତା କରି କରି ପାରଲେ, ଭଗବାନ କେ ଏକା ଜଣା ଏ। ଏତକି ରିସ୍କ କାମ କେନ୍ତା କରି କରି ପାରଲେ, ଭଗବାନ କେ ଜଣା ଏ। ଆମର ଇ ମୂଷାନାଲ ପାଖେ ନେ ଚାରଟା କି ପାଞ୍ଚଟା ଲେଡିଜ ଲୋକ୍ କେ ଏନ୍ତା ପିଟା ପିଟିଛନ୍ ଯେ ଭାଇ, କହେଲେ ସରେନି। ସେଟା କେନ୍ତା ଲାଗି ପିଟିଛନ୍ ଯେ, ସେଟା ବି ତମେ ଜାନବାକେ ପଡବା। ଦେଖ, ଆକ୍ଚୁଆଲି ଚାର୍ ପାଞ୍ଚଟା ଲେଡିଜ ଲୋକ୍ କିଛି ଗୁଟେ ବିଜନେସ କରବା ଚକ୍କର ନେ ଯାଇଥିଲେ, ଆଉ ସୁନା ରୂପା ଲୋକ ଠାନୁ ଆଣବାକେ ଟ୍ରାଏ କରୁଥିଲେ। କେନ୍ତା କରୁଥିଲେ ଯେ ଭାଇ, ହେଟା ତ ମୁଇଁ ଡିଟେଲ୍ସ ହିସାବରେ ନାଇଁ ଜାନବା। ଦେଖ, ଗୁଟେ ଭାଇ ଗୁଟେ ଇନଷ୍ଟାଗ୍ରାମ ଥି ଅପଲୋଡ କରିଥିଲେ ବୋଲି କରି ଡିଟେଲ୍ସ ହିସାବରେ ଜାନି ହଉଛି। ଚାରଟା କି ପାଞ୍ଚଟା ଲେଡିଜ ଲୋକେ ଗୁଟେ ରୁମ ନେ ପ୍ୟାକ୍ କରିଥିଲେ। ସେଟା କେନ୍ତା ଲାଗି ପ୍ୟାକ୍ କରାହେଇଛି? ଲୋକର ସୁନା ରୂପା ଇ ଜିନିଷ ମାନକେ ଚୁରଉଥିଲେ। ତ ଚୁରାବା ଟାଇମ ଥି ଧରା ପଡଲା କେ ସେ ଚାର୍ ପାଞ୍ଚଟା ଲେଡିଜ ଲୋକେ ଧରିକିନା ଧୁମ୍ ମାର ଦେଇଛନ୍। ମୋର୍ ଭିଡିଓ ଯେତେ ଲୋକ୍ ବି ଦେଖୁଛ, ଯଦି ଇ ଲେଡିଜ ଲୋକ୍ ମାନକେ ଚିହ୍ନି ଚୁହ୍ନା ପାରୁଛ ବେଲେ ହେଲା, ତମର ଗାଁ କେ ବିଲକୁଲ ବି ଇମାନକେ ସମୟ ନାଇଁ ଦିଅ। ଇମାନେ ବହୁତ ବଡ଼ ଚୋର ମାନେ, ଯିନ୍ ମାନେ କି ମୂଷାନାଲ ଏରିଆ କେ ଯାଇକିନା ବହୁତ ଲୋକର ସୁନା କେ ଚୁରେଇଛନ୍। ଆଉ ଗୁଟେ ପାଖେ ନେ ରଖିଛନ୍ ସେମାନକେ, ସେଟା ବି ଭିଡିଓ ବନେଇକିନା ଅପଲୋଡ କରିଛନ୍ ବୋଲି କରି ସବୁ ଲୋକ୍ ଜାନି ପାରୁଛୁ। ଯଶ ନାଇଁ ଛାଡ଼ତେ ବେଲେ ତ ଜାନି ନାଇଁ ପାରତୁ। ଆଉ ଏଥିର୍ ଲାଗି ଆମେ ବି ସତର୍କ ରହିବାକେ ନିହାତି ପଡବା। କାଏଁ ଯେ ବେଲେ ଦେଖ, ଆଜିକାଲି ହେଲା ନୂଆ ଜେନେରେସନ, ତ ନୂଆ ଜେନେରେସନ ରେ ନୂଆ ହିସାବ ନେ ଚଲବାକେ ପଡବା। ଦେଖ, କିଛି ଭୁଲ କାମ କରବା ଆଗରୁ 100 ଥର ଭାବବା ନିହାତି ଦରକାର ହେ। କାଏଁ ଯେ ବେଲେ ଦେଖ, ଆଜିକାଲି ହେଲା ସୋସିଆଲ ମିଡିଆ ଯୁଗ ହେ, କିଛି ଭୁଲ କାମ କରବ ବେଲେ ହେଲା ତମର ଭିଡିଓ କ୍ଲିପ ବି ବାହାରି ଯିବା ଆଉ ସେଟା ଭାଇରାଲ ବି ହେଇଯିବା। ସେଥିଲାଗି ଭୁଲ କାମ କରବା କଥା ନାଇଁ ସେ ଆଜିକାଲି ଷ୍ଟେଜ ନେ। ଭୁଲ କାମ କାଏଁ ଯେ କରବ ଆଉ କାଏଁ ଯେ ବଦନାମ ହେଇଯିବ? ଛୋଟ ରୁ ବଡ ବତେ ଇଜ୍ଜତ କମେଇଥିବ, ସେ ଇଜ୍ଜତ କେ ଛୋଟିଆ ଭୁଲ କରିକିନା କାଏଁ ଯେ ବରବାଦ କରବ? ଦେଖ ଭାଇ ମାନେ, ଘରେ ନେ ଯିନ୍ ଲେଡିଜ ଲୋକ୍ ମାନେ ରହେସନ୍ କିନି, ସେମାନେ ହେତକି ଟ୍ୟାଲେଣ୍ଟେଡ ନାଇଁ ଥିସନ୍। ବାହାରୁ କେଁ ସାମାନ ଗୁଟେ ଆସଲା ବେଲେ ବହୁତ ବିଶ୍ୱାସ କରିକିନା କିଣି ନେସନ୍। ତାଙ୍କର ବିଶ୍ୱାସ ନେ ବିଷ ଦେବାଟା ବହୁତ ବଡ ମୂର୍ଖାମି କାମ ହେ। ଇ ପାଞ୍ଚ ଛଅଟା ଲେଡିଜ ଲୋକ୍ ଯିନ୍ ବେପାର କରବା ଲାଗି ଆସିଥିଲେ, ତାକର ବେପାର ସେମାନେ ଆରାମ ସେ କରିଥିତେ, ଯିନ୍ଟା 5-10 ଲାଭ ହେଲା, ଆରାମ ସେ ଧରିକିନା ଯାଇଥିତେ ବେଲେ ଆଜି ଇ ଲେଡିଜ ଲୋକ୍ ମାନକେ ଇ ଦିନ ଦେଖବାକେ ନାଇଁ ପଡିଥିତା। ଇ ଭିଡିଓ ତାକର ପିଲାମାନେ ବି ଦେଖୁଥିବେ, ତାକର ହଜବେଣ୍ଡ ମାନେ ବି ଦେଖୁଥିବେ। ଆଜିକାଲି ଚୋର ଡାକୁ ମାନେ ବହୁତ ବୁଲୁଛନ୍, ସେଥିଲାଗି ତମେ ସତର୍କ ରହିବାକେ ପଡବା। ଦେଖ, ଆମର ଭବାନୀପାଟଣା ନୁ ମୂଷାନାଲ ବହୁତ ଦୂର ନାଇଁ ନା, 25 କିଲୋମିଟର ଅଛି। ସେ ମୂଷାନାଲ ଥି ଏକା ଏନ୍ତା ଘଟଣା ଦେଖବାକେ ମିଲିଛି। ହେଲେ ଲୋକ୍ ଜଲଦି ବିଶ୍ୱାସ କରିଦେସନ୍ ଲୋକକେ ବଲି କରି ସେମାନେ ଆଜି ଧୋକା ଖାଇଛନ୍। ଇମନକର ଭାଗ୍ୟ ଭଲ୍ ହେ ଯେ ଇ ଏରିଆ ଲୋକ୍ ଧରିକିନା ଗୁଟେ ପାଖେ ରଖିଛନ୍। ମୁଇଁ ଇ ଭିଡିଓ ନେ ଗୁଟେ କଥା କହେବାକେ ଚାହୁଁଛେଁ ଯେ ଦେଖ, ଯେ ଜିନିଷ ବି ତମେ କିଣବାକେ ଚାହୁଁଛ ବେଲେ ଦୁଇ ଚାର୍ ଥର ଭାବ, ଏକ୍ଚୁଆଲି ତମେ ଭଲ୍ ଜିନିଷ ସେ କିଣୁଛ କି ଖରାପ ଜିନିଷ ସେ କିଣୁଛ, ଟିକେ ଦେଖି ଚାହିଁ କରି କିଣ, ଯେନ୍ତା କି ଠକାମିର ଶିକାର ନେଇ ହୁଅ। ଆଜିକାଲି ସୁନା ରେଟ୍ ହେଇଗଲା ନା 1 ଲାଖ 50, 60, 70, 80, 2 ଲାଖ କେ ବି କ୍ରସ କରିଦେଇଥିଲା ନା। ଆମର ଏନ୍ତା ଗରିବ ଦୁଖୀ ଲୋକ ଘିନବାଟା ତ ବହୁତ ବଡ କଥା ହେ। ଆଉ ଦେଖ, ରୂପା ରେଟ୍ ବି 2,90,000 ଟଙ୍କା ହେଲା ନା। ଆଗ ଦେଖ, ଏନ୍ତା ଛୋଟିଆ ଚେନ୍ ଗୁଟେ ଘିନଲେ ବି ଲୋକକେ 700 ଟଙ୍କା, 800 ଟଙ୍କା ଥି ମିଲି ଯାଉଥିଲା। ଏବେ ସେ ଚେନ୍ ଗୁଟେ ଘିନବା ବେଲେ ବି 4000, 5000 ଟଙ୍କା ପଡୁଛି। ମୁଇଁ ଦେଖୁଛ ତ ହେତେ, ଇ ବ୍ୟାକସ୍ଲାଇଡ୍ ଗୋଟେ ଘିନିଥିଲି, ବ୍ୟାକସ୍ଲାଇଡ୍ କିଣିଥିଲି ଯେ ମତେ 2500, 2600 ଏନ୍ତା ଖଣ୍ଡେ ପଡିଥିଲା। ବଟ୍ ଇ ବ୍ୟାକସ୍ଲାଇଡ୍ କେ ଏବେ କିଣି ଗଲେ ମାର୍କେଟ ନେ 12,000, 14,000 ଟଙ୍କା ପଡୁଛି। ତ ଲୋକ କେତେ ମେହନତ କରିକିନା, ଗରିବ ଦୁଖୀ ଲୋକ ମାନେ କେବେ ଗୋଟେ ଚାର୍ନି ଘିନବେ, ନାଇଁ ତ କେବେ ଗୋଟେ ଅନି ଘିନବେ, ନାଇଁ ତ କେବେ ଆଠନି ଗୋଟେ ଘିନବେ, ଏନ୍ତା ଗୋଟେ ଏକଠା କରିକିନା 1 ତୋଲା କି 2 ତୋଲା ସେମାନେ ସଂଗ୍ରହ କରିଥିବେ। ଇନେକେ ଦେଖୁଛ ତ, ଯେତେ ଲୋକ ବି ସୁନା ଦେଇଥିଲେ ଇ ଲେଡିଜ ଲୋକ ମାନକେ, ସବୁ ଲୋକ ତାକର ସୁନା ସେମାନେ ନେବା ଲାଗି ଆସିଛନ୍। ତାକର ସୁନାକେ ସେମାନେ ବି ଚିହ୍ନି ନାଇଁ ପାରବାର। ଇମାନେ ବହୁତ ସୁନା ଦେଇ ଦେଇଥିଲେ ନା ଇ ଲେଡିଜ ପାଞ୍ଚ ଛଅଟାକେ। ଭାଗ୍ୟ ଭଲ୍, ସୁନା ସବୁ ମିଲିଗଲା। ଇ ଚାର୍ ପାଞ୍ଚଟା ଲେଡିଜ ଯଦି ଫେରାର ହେଇଯାଇଥିତେ ବେଲେ ସବୁ ଲୋକର ସୁନା ଲସ୍ ହେଇଯାଇଥିତା। ଆଉ ସେ ସୁନା ଯଦି ଗୁଟେ ଲୋକର ଘରନୁ ଚୋରି ହେଇଯିବା ବେଲେ ଗରିବ ଦୁଖୀ ଲୋକ ବଞ୍ଚି ପାରବା କେଁ? ଦେଖ, ଆମର ଇ ମୂଷାନାଲ ଥି ପ୍ରାୟ ଲୋକ ହେନ୍ତା କରି ଏକା ସୁନା ରୂପା କିଣା କୁଣି କରସନ୍। ତ ତାକର ସୁନା ରୂପା କେ କେତେଟା ପ୍ଲାନ ବନେଇକିନା ଲେଡିଜ ଲୋକମାନେ ଯାଇକିନା ତାକର ଘରୁ ଚୁରେଇ ଆନଲା ଭଳିଆ କାମ କରୁଥିଲେ। ଭଲେ ସେ ପାଖର ଲୋକ କିନ୍ ଗୋଟେ ବି ଜାଣିଥିବା ଗୁନି ତ ସେମାନେ ଧରା ପଡିଛନ୍ ନା। ପାଞ୍ଚ ସାତଟା ଲେଡିଜ ଲୋକ, ଲେଡିଜ ଲୋକର ସାହସ କେ ଦେଖ ତମେ ହେଲା, କେତେ ସାହସ ଥିବା ଯେ ସେମାନେ ସୁନା ରୂପା ଲୋକର ଘର ତ ଆନବାକେ ଟ୍ରାଏ କରୁଛନ୍। ଲେଡିଜ ଲୋକମାନେ ପିନ୍ଧଲାଟା ବି ପରେ ଧରି ଆନୁଥିଲେ, ଏନ୍ତା ବି ଶୁଣବାକେ ମିଲୁଛି। ଆଉ ଇ କଥା ଆମେ କେନ୍ତା ଜାଣି ପାରୁଛୁ? ସେ ଏରିଆର ଲୋକ ଗୁଟେ ଭିଡିଓ ବନେଇକିନା ଇନଷ୍ଟାଗ୍ରାମ କେ ଅପଲୋଡ କଲେ ବୋଲିକିନା ଆମେ ଜାଣି ପାରୁଛୁ, ନାଇଁ ହେଲେ କେନ୍ତା ଜାଣତୁ? ବାକି ଆମର ଭବାନୀପାଟଣା ନୁ 25 କିଲୋମିଟର ଅଛେ, ଫିର ବି ଆମେ ନାଇଁ ଜାଣି ପାରତୁ। ଆଜିକାଲି ସୋସିଆଲ ମିଡିଆ ପାୱାର ବହୁତ, ସେଥିଲାଗି ଭୁଲ କାମ କରବା ଆଗରୁ ବହୁତ ଥର ଭାବବା କଥା ହେ। ଦେଖ, କେତେ ମେହନତ କରିକିନା ସୁନା ରୂପା ଟେ କିଣିଥିବା ଗୋଟେ ଲୋକ, ଆଉ ସେ ସୁନା ରୂପା କେ ଲୋକ ଯାଇକରି ଫଟ ସେ ଚୁରି କରି ଧରି ଆନବେ ବେଲେ ହେବା କେଁ? ଭଲେ ସେ ଧରା ପଡଲେ ବୋଲେ ହେମାନକେ ଧୁମ୍ ମାର ଦେଇଛନ୍। ସେ ଲେଡିଜ ଚାର ପାଞ୍ଚ ଲୋକକେ ଧୁମ୍ ମାର ବି ଦେଇଛନ୍, ପ୍ଲସ ଗୋଟେ ପାଖେ ରଖିକିନା ସେମାନକେ ବହୁତ ବେଇଜ୍ଜତି କରିଛନ୍। ଏନ୍ତା ହୁରା ହୁରୁଛନ୍ ଏରିଆ ଲୋକ ଯେ କିନି ହେଲା, କହେଲେ ସରେ ନି ହେଲା। ସେ ହୁରା ତ ଆକ୍ଚୁଆଲି ସେ ଭିଡିଓ ନେ କରିଛନ୍ ବୋଲା ତ, ବାକି ଶୁଣି ନି ହୁଏ। ଆଉ ଯାହା ବି କରିଛନ୍ ଏରିଆ ଲୋକ କିନି, ବହୁତ ବଢିଆ କାମ କରିଛନ୍। ତମେ ମାନେ ବି ଦେଖ, ସତର୍କ ନେ ରହିବାକେ ଟ୍ରାଏ କର। ଦେଖ, ମୋର ଭିଡିଓ ଯେତେ ଲୋକ ବି ଦେଖୁଛ, ସବୁ ଲୋକ ସତର୍କ ନେ ରହିବାକେ ଟ୍ରାଏ କର। ଦେଖ, ଗୁଟେ ଲୋକ ଆସଲା, ଅଚିହ୍ନା ଅଜଣା ଲୋକ ଯଦ ଆସଲା ବେଲେ, ତାକେ ଡାଇରେକ୍ଟ ତମେ ବିଶ୍ୱାସ ସହିତ କଥା ହେବାକେ ଟ୍ରାଏ ନାଇଁ କର। ଆଉ ସୁନା ରୂପା ଯଦି ତମେ ପିନ୍ଧିଛ ବେଲେ ବି ହେଲା, ତମର ଘରେ ରଖିଦେଇଥିଅ, କାହିଁ କାହିଁ ଗଲା ବେଲକେ ସେ ସୁନା ରୂପାକେ ୟୁଜ କରବ, ପିନ୍ଧା ପୁନ୍ଧି କରବ, ଆଉ କାହିଁ ବି ଯିବ, ଆଉ ଅଯଥା ପିନ୍ଧିକିନା ନାଇଁ ରହ। କାହିଁ ଯେ ବେଲେ ଦେଖ, ଆଜିକାଲି ବହୁତ ଗୁଡ଼ା ଚୋର ଆଟାକ କରୁଛନ୍। ଲେଡିଜ ପାଞ୍ଚ ଛଟା ଯାଇକରି ଏଡ଼କି ବଡ଼ ମୁସାମାଲ ଏରିଆଟା ସୁନା ରୂପା ଚୋରି କରବାଟା କମ ବଡ଼ କଥା ହେ କେଁ? ତମେ ଗୋଟେ ଥର ଭାବ। ଆଉ ତମେ ମାନେ ଆକ୍ଚୁଆଲି ମୁସାମାଲ ଏରିଆ ଜାଣିଛ କି ନାଇଁ ଯେ କମେଣ୍ଟ ନେ କହେବ। ଆମର ଭବାନୀପାଟଣା ନୁ 25 କିଲୋମିଟର ଅଛେ, ବହୁତ ବଡ଼ ଜଙ୍ଗଲ ପଡୁଛି ହେଲା ଯିବା ଲାଗି। ଆମେ ମାନେ ତ ପ୍ରାୟ ସବୁଦିନ ଯାଏସୁଁ ବଲ ତ, ବହୁତ ବଡ଼ ଜଙ୍ଗଲ ପଡୁଛି। ସେ ଏରିଆ ନେ ଏନ୍ତା ଘଟଣା ଦେଖବାକେ ମିଲିଛେ। ଆଉ ଇ କ୍ଲିପ ମୁଇଁ ତମକେ ଦେଖେଇ ବି ଦଉଛେ ହେଲା, ଦେଖ। ମୋର୍ ଇ ଭିଡିଓ ତମକେ ଟିକେ ଅଧେ ବି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ କେ ସବସ୍କ୍ରାଇବ କରିକିନା ବେଲ୍ ଆଇକନ କେ କ୍ଲିକ୍ କରିଥନ୍ ଆଉ ପ୍ୟାରା ସେ କମେଣ୍ଟ ଗୁଟେ କରନ୍ ପ୍ଲିଜ। ସବୁ ଲୋକକେ ମୁଇଁ ରିକ୍ୱେଷ୍ଟ କରୁଛେଁ, ଇ ମନକେ ଯଦି ତମେ ଚିହ୍ନି ପାରୁଛ ବେଲେ ହେଲା, ଦୟା କରି ତମର ଗାଁ ମନକେ ଏଲାଉ ନାଇଁ କରାହ। ଦେଖ ଭାଇ, ଗୁଟେ ଲୋକର ସୁନା ନେତେ ବେଲେ ଅଲଗା କଥା ହେ, ପୁରା ଏରିଆ ସାରା ସୁନା କେ ନେଇ କରି ଇମାନେ ପଲେଇ ଗଲେ ବେଲେ ପୁରା ଏରିଆ କଙ୍ଗାଲ ହେଇଯିବେ। ଲାଷ୍ଟ କେ ସୁନା କିଣବାଟା ସବୁ ଲୋକକେ ମୁସ୍କିଲ ପଡ଼ିଯିବା। ଗରିବ ଦୁଖୀ ଲୋକ ମାନେ କେତେ କଷ୍ଟ କରିକିନା ପଇସା ପତର ଓହରେକିନା ସୁନା ଟିକେ କିଣିଥିସନ୍, ଆଉ ଏ ସୁନା କେ ଇମାନେ ଯଦି ନେଇଯିବେ ବେଲେ ସେମାନେ କେନ୍ତା ଦିନ ବିତାବେ? ତମେ ଗୋଟେ ଥର ଭାବ ଆଉ କୁହ।